ሓይሳም ወሓይሳት ምተቅብለት ተለቪዝዮን ኤሪትርያ፣ ቃዝረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘባዕ በያሮስ እግል አንብት። ርኢስ ኢሳያስ አፈወርቂ እት ወዕላ ሜርሐት አፍሪቃ ወኢጣልያ እግል ልሻርክ አስክ ኢጣልያ ሳፈረ። እት ሰነት 2023 ዝያድ 15,000 ዐሺነት ደም ከም ተአከባ ወጠንየት ባንከ ደም አትአመረት። ወድ ኤሪትርያ መትባድራይ ናትናኤል ተስፋጽዮን ዮም እት አውስትራልያ እተ ገአ ጅግራ ካልኣይ ፈግረ። ሕኩመት ዕራቅ ፈጊር ዴሽ አሜሪካ ምን አራዲሃ እባ ከስስ ምስል አሜሪካ ህድግ ክም አንበተት ተአመረ። ኢራን እት መዐላ መደንየት ክምሰል ከድማ ለሸርሐተን ሰለስ ሳተላይት ክምሰል ፌተተት ሸርሐት። ቻይና ወቅብለት ኮርያ ናይ ዲብሎማስየት ወእቅትሳድ ዐላቀተን እግል ለአደቅባ ትፋህመያ። ተፋሲል አክባር። ረኢስ እስያስ አፈወርቂ እብ አሳስላ ሕኩመት ኢጣልያ ለቀደመተ እቱ ዐዙመት፣ እት ወዕላ ሜርሐት አፍሪቃ ወኢጣልያ እግል ልሻርክ ዮም እት ሳዖታት አሰቡሕ አስክ ጀምሁርየት ኢጣልያ ሳፈራ። ረኢስ እስያስ ወምስሉ ለሳፈራ ልኡክ እት ሳዖታት ሐቆ ድህር መዲነት ሮማ አተው። እሊ ድቁብ ናይ ሕበር ዐቦት እባ ትብል ሰቅራት፣ እት ዮም 28 ወ29 ጃንዋሪ እት መዲነት ሮማ ለልትሰርገል ወዕላ፣ እት ፍንጌ አፍሪቀ ወኢጣልያ እት ለትፈናታ መጃላት አግደ ህዬ እት እቅትሳድ ወብንየት ተሕትየት፣ ደማነት ነብራ፣ ጣቀት፣ ተእሂል ምህናት ወዓዳት መትዓዋን ድቁብ እግል ጠወሮት ለአመማቱ። ወዚር ካርጅየት አሰይድ ዑስማን ሳልሕ ወመፈወድ ዓዳት ወርያደት ሰፊር ዘመደ ተክሌ ምስል ርኢስ እስያስ አፍወርቂ ሱፉራም ህለው። አዋልድ አንሳት እት ኩሉ መጃላት መሻረከተን እግል ለአዚዳ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም ዐንሰበ አሰይድ ሀይሌ ወልደብርሃን፣ ምን ዮም 23 እስከ 25 ጃንዋሪ እግል አዋልድ ሸቃለ ሕኩመት፣ መስኡለት መሕበር ወጠን አዋልድ አንሳት ኤረትርያ አቅሊም ዐንሰበ ወአንፋር ቅዋት ድፋዕ እተ ወደዩ ሰሚናር ሸርሐ። እተ እብ ፈሬዕ መሕበር ወጠን አዋልድ አንሳት ኤረትርያ አቅሊም ዐንሰበ እንዴ ትነዘመ፣ እት መዲነት ከረን እተ ገአ ሰሚናራት አሰይድ ሀይሌ፣ ታሪክ ኤረትርየት አዋልድ አንሳት እብ መስተንክራት ርዙቅ ክምቱ ሸርሐ። አዋልድ አንሳት እት ሰርገል በራምጅ ዐማር ዶረን እግል ለአዚዳ ከም በን ህዬ አትፋቀዳ። ምና ዝያድ መትሐሳር ለለትሐዝዩ ሐሸሞት ናይ ሽቁል አክላቅያት፣ ረበዮት ዓዳት ወሰዋልፍ፣ ረበዮት ባቅዓም ወመፍርየት መዋጥኒን፣ ከምሰልሁመ ጠወሮት አሽቃል መአሰሳት ክምቱ እት ትሸርሕ ህዬ፣ እትላ መርሐለት ሐዳስ አብካት ዋሴዕ ክምሰል ሀላ ወድሐ። መስኡለት መሕበር ወጠን አዋልድ አንሳት ኤረትርያ አቅሊም ዐንሰበ አሰይደ አምነ ሐሰን እብ ተረታ፣ ሕቁቅ እብ ጅህድ ወመሻረከት ሰበት ልትአከድ፣ አዋልድ መሻረከተን እት ስልጠት ስያሰት፣ ወራታት እቅትሳድ፣ ተዕሊም ወተእሂል እግል ለአድምና ትፋኔት። መሻርከት ህዬ ፈዛዐት ደረሳ ካልአይት ደረጀት እግል ወቀሎት ወሰዋልፍ እግል አስበቆት ዝያድ እግል ልትከደም፣ አዋልድ እት ሜርሒት እግል ልምጽአ ዝያድ እግል ልትናየታ፣ መርከዝ አጀኒት እት መአሰሳት እግል ልትአታቴ ለገብእ ጅህድ ህዬ እግል ልደቀብ ለልብል ወብዕድ አራእ ቀደመ። እት ሰነት 2023 ዝያድ 15,000 ዐሺነት ደም ከም ተአከባ ወጠንየት ባንከ ደም አትአመረት። ሜዲካል ዳይሬክተር ወጠንየት ባንከ ደም ዶክቶር ዮሃንስ ተኸስቴ ለተአከባ ደም 1022 ዐሺነት ምን አቅሊም ቅብለት በሐር ቀያሕ፣ 2651 ምን አቅሊም ግብለት፣ 1132 ምን አቅሊም ዐንሰባ፣ ከምሰልሁመ 10,217 ምን አቅሊም ምግብ ከምቱ እት ለሐብር፣ ምና ስቱት ለዐላ እብ 25 ምእተይት ከምሰል ዜዳ ሸርሐ። እሰነት 2022 እባ ተአከባ ደም 80 ምእተይት ምን ጠለብ እስብዳልያት ርኩብ ከምሰል ዐላ፣ ደዓም ላኪን ቅያስ ወጀዶት ጠለብ 83 ምእተይት እቱ ከምሰል ዜዳ እት ወዴሕ፣ ዶር ወጠንያይ መሕበር መትበረዐት ደም እብ ምራድ ኖስ ሐመዳ። ለእብ ተበሩዓት ለልትረከብ ደም ብዙሕ መርመራታት ከምሰል ገብእ እቱ ለሐበራ ዶክቶር ዮሃንስ፣ እት ሰነት 2023 እብ ተበሩዓት ለአትረከባ ደም እበ ገአቱ መርመራታት ለለዐዴ ሕማማት ዛሂረት ኤችአይቪ ባሕ ንቁጠት ባሕ 8 ምእተይት፣ ስፌር ቢ ህዬ ባሕ ንቁጠት 32 ምእተይት፣ ስፌር ሲ ባሕ ንቁጠት 1 ምእተይት፣ እሊ ህዬ ምና ለቀደሜሃ ለዐለት ሰነት ከምሰል ነቅሰት አፍሀመ። እት ደንጎበ ዶክቶር ዮሃንስ ናይ አርኤች ደም መጋድዕ ሰበት ሳድፍ፣ ክእኒ ለመስል ጅንስ ደም ለቦም መዋጥኒን አንፋር መትበረዐት ደም እብ ምራድ ኖስ እንዴ ገአው እብ ርቱብ እግል ልትበርዖ፣ ብዕዳም መዋጥኒንመ እት መትበረዖት ደም ለዐለት እግሎም ፈዛዐት እንዴ ወቀለው፣ አርወሕ መዋጥኒን እግል ለአንግፎ ትላከ። ፈሬዕ መሕበር ወጠን ሸባብ ወደረሰ ኤሪትርያ አቅሊም ምግብ ሐሶሳይ ፍጥር ሸባባት እግል ዐቦት ዳይመት እባ ትብል ስቅራት እብ ደረጀት አቅሊም ለአነዘመዩ ወ68 ሻብ ለአሻርከው እቱ ጅግረ ፍጥር ወስናዐት ምን ዮም 24 እስክ ዮም 26 ጀንዋሪ እት መዲነት መንደፈራ ትሰርገላ። ምና እግላ ጅግራ ለአትቀደማ ወራታት መትሐርከይ ጣሑነት እክል፣ እብ እገር ለትሸቄ ማሱረት፣ ደጋገት ሰዐር፣ መራቀበይት ሕሳብ መአሰሳት ወብዕድ ለአከምከመ ዐለ። መስኡል ለፈሬዕ አሰይድ ግርማይ ገብሩ እተ አስመዐያ ከሊመት፣ አግዳ ሀደፍ ናይላ በራምጅ አሳስያይ መሻክል ሙጅተማዕ እንዴ ፈረካ፣ እብ ፍክር ፍጥር ሕሉል አምጾት ወመቅደረት ሸባባት ወቀሎት ክምቱ፣ በቃዐት ለቡ ወጠንያይ መርከዝ ፍጥር ወስናዐት እግል ልትሰርገል ሙጅተማዕ ዶሩ እግል ለአግዴ ትፋነ። ረኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን እብ ተረቱ፣ ፍጥር ወስናዐት እግል አትናያት ምን ስኒን ብዙሕ ልትሸቄ እሉ ምንመ ዐለ፣ ምን ዕፌ ወጀግራ ሐልፍ ከምሰል ይዐለ እት ሸሬሕ፣ እትሊ ወክድ እሊ እምበሌሁ ለልትሰርገል ወራታት ትርኤ ለልትሐመድ ክምቱ ሸርሐ። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ተረቱ፣ ዱሊት ለህሌት ፍገሪት ፍጥር ወስናዐት ለትትሐዜ ሰዳይት እንዴ ገአት እላ እት ፍዕል ለትውዕል እተ አርደት እግል ትጥፋሕ ትፋነ። መትጃግረት ህዬ ለበርናምጅ እግል ልትአምሮ ወልትሳደው በክት ከም ከልቀ እሎም፣ አዋልድ እብ ብዝሐ እግል ልሻርካ፣ መሕበር ወጠን ሸባብ ወደረሰ ኤሪትርያ፣ መሕበር ወጠን አዋልድ አንሳት ቅወት እግል ትትከለቅ ትላካ። እት ደንጎባ እግል መሻርከት ሸሃዳት ወእግል ለተዐወተው ህዬ ጀዋኢዝ ማል ተህየባ። ወድ ኤሪትርያ መትባድራይ ናይ አሜሪካ ናዲ ትሬክ ናትናኤል ተስፋጽዮን ዮም 28 ጀንዋሪ እት አውስትራልያ እተ ገአ ጅግራ በቃዐት ድቅብት እባ ትሸሬሕ ካልኣይ ፈግራ። ናትናኤል እግል እሊ 174.3 ኪሎ ሜትር ለገልበባ ጅግራ እት ሳዐት 4.5 ኪሎ ሜትር እት ልትፌተቱ እብ 4 ሳዐት 17 ደቂቀት ወ4 ሳንየት ለአትመመዩ። እትሊ ጅግራ ወድ ኤሪትርያ መትባድራይ ናይ ናዲ ኢንተር ሜርሺ ናይ ቤልጁም ብንያም ግርማይ ለብዲቦም ብዝሓም መትባድረት ለጅግራ እግል ልትመም 9 ኪሎ ሜትር ታርፉ እት ህላ፣ ምን ሐሽም ዐቢ እት ረይሞ ትረአው። ወድ 24 ሰነት ናትናኤል ተስፋጽዮን እት ቀበት ክልኤ ሳምን ዮም እግል ካልአይት ኢነቱ ቱ እት አውስትራልያ ጃኢዘት ፍደት ነስእ ለሀላ። እት ዮም 13 ጀንዋሪማ እት መክሰቲ ናይላ ወርልድ ቱር ቅያስ ለአቡ ቱር ዳውን ኤንዴር ካልአይት ደረጀት ጻብጥ ከምሰል ዐለ ለልትፈቀድ ቱ። ኤሪትርያ እትሊ ዲብ አውስትራልያ ገብእ ለአስመና ለትፈናታ ጅግራ፣ እት ዮም 25 ጃንዋሪ እብ ብንያም ግርማይ እንዴ ወዴት ሜዳልየት ደሀብ ከምሰል ነስአት ለልትፈቀድ ቱ። ኤሪትርይን ስካን አውስትራልያ ባንዴረት ዐዶም እንዴ ረፍዐው፣ እግል እሎም ሐበን ዐዶም ላቶም መትባድረት እት አትናያት ለወደዉ ዶር ወመትሐሳር ምን ለትፈናተው ጀሃት ረክበው። እሊ ክእና እት ህላ፣ ኦሮ ምን ተጃርብ ለቦም ኤሪትርይን መትባድረት ላቱ ናትናኤል ብርሃኔ፣ ማሌ እት ትርክ እታ ገአ ናይ ሐቴ አምዕል ጅግራ ካልኣይ እንዴ ፈግራ፣ ጅግራሁ አትመማ። ወድ 30 ሰነት ናትናኤል እትለ ትልህያ እላ፣ እት ደንጎባ እተ ገአ ጅግራ፣ እብ ወድ ቻይና ሚኒን ማሌ ጣቱ ለጀግረዩ። ሙተቅብለትነ ሐቆ ለሐጨር መትዐደይት ሙሲቀት ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ሕኩመት ዕራቅ ፍጊር ዴሽ አሜሪካ ምን አራዲሃ እበ ከስስ ምስል አሜሪካ ህድግ ክም አንበተት ተአምራ። እት ዮም 28 ጀንዋሪ እት መዲነት በቅዳድ እታ ገአት አወላይት ደውረት ናይላ ህድግ፣ ውቁላም ሰብ መዝ ዕራቅ ወአሜሪካ እት ግን ናይላ ወቅት ወላ በርናምጅ እግል ልትሰርገል ለአትከድም ናይ ሕበር ልጅነት እግል አሰሶት ከምሰል ሀድገው ትሸርሐ። አሜሪካ ፍጊር ዴሻ ምን ዕራቅ እበ ከስስ ህድግ ትወዴ ለህሌት፣ ሀለዮትላ ዴሽ ለለዓርድ አሕዛብ ወህጁማት እት ልደቀብ እተ መጽአ እቱ፣ እተ መጽእ እቱ ሀለ ወክድ ቱ። እተ ሐልፈ አውረሐት ቅሩብ እት ዕራቅ እተ ሀላ መዐሳክር አሜሪካ እበ ጀረ ህጁማት ዝያድ 60 አንፋር ዴሽ ናይላ ዐድ ክም ተሓከረው ተቃሪር ለአፍህሞ። ሕኩመት ወሸዐብ ዕራቅ እግላ ናይ ካርጅ ዴሽ እግል ልፍገር እብ ትሉሉይ ልትላከው ክምሰል ጸንሐው ልትሸረሕ። ኢራን እት መዓላ መደንየት ክምሰል ካድማ ለአሸረሐተን ሰለስ ሳተላይት በዐውቴ ክምሰል ፌተተት ሸርሐት። እለን እት ዮም 28 ጃንዋሪ ለአትለአከያ ሳተላይት ዝያድ ኩሉ እት ድዋር ወእትሳላት ሕፍዝ ክምሰል ወድያ መርከዝ ብሑስ ወፈዳእ ኢራን እት እሙር ህላ። እለን እብ ናይ መቅደረት ከርስ ኢራን ለአጠወረያ ሳተላይት እት መትወቃል 1100 ኪሎ ሜትር እት ዐስተር ቱ እግላ ወራታት ሕፍዝ ክምሰል ሰርግላ ለመርከዝ ለለሐብር። ኢራን ቀደም እላ እት ወራታት አምን ለትከድም ሳተላይት በዐውቴ ክምሰል ፌተተት ለአሸርሐው ተቃሪር፣ ለዐድ እተ መጃል ሆታይ ሄራር ትሰጅል ክም ህሌት ለአፍህሞ። ኢራን እትሊ ወክድ እሊ እት መጃል ፈዳእ ምስል 10 ለፈደበያ ድወል እግል ትትረተብ ቃድረት ክምሰል ህሌት ልትሸረሕ። ናይ ደንጎበ ከበር፣ ቻይና ወቅብለት ኮርያ፣ ጀምሁርየት ቻይና ወቅብለት ኮርያ ዐላቀተን እት መጃላት ዲብሎማስየት ወእቅትሳድ እግል ለአደቅበ ትፋሀመያ። ለእትፋቅ ምን ዮም 25 ጃንዋሪ እት ቅብለት ኮርያ ዝያረት ወዴ ለአስመና ናይብ ወዚር ካርጅየት ጀምሁርየት ቻይና ሱን ዊዶንግ ምስል ውቁላም ሰብ መዝ ናይላ ዐድ እታ ወደዩ ህድግ ቱ ለትበጽሐት። ክልኢተን ለድወል እት ጠወሮት እቅትሳድ እብ ዓመት እት አደቀቦት ተባድል ትጃረት ህዬ እብ ፍንቱይ ለወድያሁ ህድግ ክም ለአደቅባሁ እተ ህድግ ሐበረያ። እምበል እሊ፣ ክልኢተን ለድወል እት መጃላት ተዕሊም ወዓዳት ከምሰልሁመ ዕሉም ወተክኖሎጂ ክምሰል ልትሳደያ ሸርሐያ። እታ መናሰበት ጀምሁርየት ቻይና ወቅብለት ኮርያ ዕልብ 75 ሰነት አሰሶት ዕላቃተን ዲብሎማስየት ክምሰል ወደያ ተሐበራ። ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ርኢስ ኢሳያስ አፈወርቂ እት ወዐላ ሜርሐት አፍሪቃ ወኢጣልያ እግል ልሻርክ እስክ ኢጣልያ ሳፍራ። እት ሰነት 2023 ዝያድ 15,000 ዐሺነት ደም ከም ተአከበ ወጠንየት ባንክ ደም አትአመረት። ወድ ኤሪትርያ መትባድራይ ናትናኤል ተስፋጽዮን ዮም እተ አውስትራልያ እተ ገአ ጅግራ ካልኣይ ፈግራ። ሕኩመት ዕራቅ ፍግር ዴሽ አሜሪካ ምን አራዲሃ እባ ከስስ ምስል አሜሪካ ህድግ ክምሰል አንበተት ተአመረ። ኢራን እት መዓላ መደንየት ክምሰል ከድመ ለሸርሐተን ሰለስ ሳተላይት ክምሰል ፌተተት ሸርሐት። ቻይና ወቅብለት ኮርያ ናይ ዲብሎማስየት ወእቅትሳድ ዐላቃተን እግል ለአደቅባ ትፋሀመያ። ሓይሳም ወሓይሳት ምተቅብለትነ አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።